པ་ཅིན་ནཱ་ལས་མར་ཞུ་གེ་ཟེར་ཞུ་ནི། གྲྭ་ཚང་ནང་ལུ་འདི་གང་རྣམ་གནས་བརྟན་ཞིང་གཤེགས་འཆི་མེད་བཞུགས་རུང་ཁོ་གིས་ཐུགས་སྨོན་དང་བཅས་དབྱིན་ལོ་2003པའི་ཡར་ཚེས་8ལུ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་མཆོད་དང་བརྟན་བཞུགས་ཀྱི་སྐོར་འཛུལ་ཞུགས་མཛད་གནང་ཡི། དེ་ལས་རིམ་པ་བཞིན་དུ་སྤུངས་ཐིམ་གྲྭ་ཚང་དང་དེ་ལས་རིན་གླིང་བཤད་གྲྭ་ནཱ་ལེནྡྲ་བཤད་གྲྭ་རྟ་མགོ་ནང་པའི་བཤད་གྲྭ་ཚུ་ལས་ཤེས་ཡོན་སྦྱང་བརྩོན་མཛད་ནུག། དེ་ལས་རིམ་པར་དཔལ་ལྡན་བླ་མའི་ཞི་བར་གཤེགས་པ་བཀའ་དྲིན་གསུམ་ལྡན་གྱི་རྩ་བའི་བླ་མ་དབྱངས་སློབ་སྐུ་བགྲེས་འཆི་མེད་དམ་ཡེ་ཤེས་རིན་ཆེན་མཆོག་གི་ཞབས་ནས་དབང་དང་མན་ངག་ཕྱག་ཆེན་ཁྲིད་ཡིག་དང་ཆོས་དྲུག་གི་རིམ་པ་ཚུ་ཞུ་སྟེ་ཁོ་ཐང་སྒྲུབ་བརྒྱུད་ཆོས་གླིང་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་གྱི་རྗེས་མཇུག་མཐར་ཕྱིན་ཏེ་ད་ལྟོ་གི་གོ་གནས་ཁར་མ་བྱོན་པའི་གི་ཧེ་མ་རྡོར་གདན་ནང་པའི་གཙུག་ལག་བཤད་གྲྭའི་བརྒྱད་སྟོང་པ་གསལ་བའི་སྒྲོན་མ་དང་དགོན་པའི་གི་གུར་གསལ་བའི་སྒྲོན་མ་བཅས་ལེགས་པར་བཞེངས་ཏེ་བཞུགས་ཡོདཔ་ཨིན་པས། དེ་ལས་ང་བཅས་རའི་ཆོས་ལྡན་འབྲུག་གི་རྒྱལ་ཁབ་ནང་ལྷག་པར་དུ་ཡིག་བཟོའི་སློབ་སྟོན་པ་ཅིག་གསལ་སྟོན་མེདཔ་ལས་དེའི་དོན་ལུ་ལས་ཚོགས་སློབ་དཔོན་རིན་པོ་ཆེ་གི་བཀའ་བཞིན་2023ལོའི་དཔུང་འཛོམས་སྨོན་ལམ་ཆེན་མོ་དང་བསྟུན་རྗེ་མཁན་པོ་གི་ཞབས་ནས་ཐུགས་སྨོན་དང་བཅས་པའི་གི་སྒོ་ལས་ཡིག་སློབ་ཀྱི་འགན་འཁྲི་གནང་ནུག། དེ་ལས་འགོ་བཟུང་རིམ་པ་བཞིན་དུ་སློབ་སྦྱོང་སྤེལ་ཏེ་ད་ལྟོ་བདེ་ཆེན་ཕོ་བྲང་སློབ་གྲྭ་ལྟེ་བ་ནང་སློབ་སྟོན་འབདཝ་མ་ཚད་ལྷག་པར་དུ་དཔལ་མི་དབང་འབྲུག་རྒྱལ་བཞི་པའི་སྐུ་ཡོན་མཁན་ཆེན་བཻ་རོ་ཙ་ནའི་ཡང་སྲིད་མཆོག་སྤྲུལ་ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་གི་ལན་ཚྭའི་སློབ་དཔོན་སྦེ་ཕྱག་ཕྱི་ཞུ་སྟེ་ཡོད་པའི་གནས་ཚུལ་མདོར་ཙམ་ཕུལ་བས་ལགས།